କିଛି କହି ହେଲା ଆଉ କିଛି ରହିଗଲା ଏ କାହାଣୀ ଏମିତିକା ଶେଷ ହେବ ଜାଣିଥିଲି ହେଲେ ଆଖି ଭିଜି ଯିବ ଜାଣି ନଥିଲି Sani sa pa ma ga sa ga ma pa, sani sa pa ma pa ga, re pa ga ni sa dha, ma ma ga ma dha pa, re pa ga ni re sa dha, pa ma re ma dha pa. ମୋ ମନର ଏଇ ସାଧା କାଗଜରେ ଆଙ୍କୁ ଆଙ୍କୁ ଛବିଟିଏ ଯେତେ ସବୁ ରଙ୍ଗ ଥିଲା ହେଇଗଲା ଶେଷ ଛୁଇଁଦେଲି ସେ ଛବିକୁ ଆଖି ବୁଜି ଜୀବନ ସେ ପାଇଗଲା